ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለትና፣ ሳዐት 8 ጋብለ ናይ እለ ሳዐት አክባር ቀበት ዐድ ወካርጅ እግል ልትቀደም ቱ፣ ከማይዱ በረስ አክባር እግል ነአስተብዴ። ውዛረት ተዕሊም ዲብ ስታቲብ ሽቁል ሰነት 2026 ህድግ ወዴት። ውዛረት ሐርስ ናይ ሰነት 2025 በርናምጃተ እንዴ ጌመመት ዲብ ስታቲብ ሽቁል 2026 ሀድገት። ዲብ ሙዴርየት ስኒ ዛህረት ለለዐዴ ሕማማት ክም ነቅሰ ተሐበረ። ምን አክባር ካርጅ ኢራን ተድሪብ ቅዋት በሐር ሆርሙዝ ክም ወዴት ተሐበረ። ጀምሁርየት ኮንጎ አካን ተዕዲን እብለ ጀሬት ብቆት ሀረአት አርድ ዝያድ 200 ነፈር ሞተው። ሞዛምቢክ ምስል ሸሪከት ፈረንሳ እትፋቅ ጠውሮት ጣቀት ወዴት። አርእስ አክባር ታብዖ ጸናሕኩም፣ ዲብ ተፋሲል አክባር እግል ንትዐዴ። ውዛረት ተዕሊም ዲብ ስታቲብ ሽቁል ሰነት 2026 ሀድገት። ተፋሲል ለከበር ምን መንሱር ዐስማን እግል ልትቀደም ቱ። ውዛረት ተዕሊም፣ እት ዮም 29 ወ30 ጃንዋሪ፣ ፈዓልየት በራምጅ ሰነት 2025 ለጌምም እጅትማዕ እንዴ ወዴት፣ ዲብ ስታቲብ ሽቅል ሰነት 2026 ሀድገት። ዲብለ እጅትማዕ መስኡሊን አቅሳም ወውሕዳት ክምሰልሁመ መዳርስ ኤረትርያ ዲብ ሶዳን፣ መክተብ ዩኔስኮ ዲብ ኤረትርያ፣ ፈዓልየት በራምጅ ሰነት 2025 ወስታቲብ ሽቅል ሰነት 2026 ለከስስ ተቃሪር እብ ተፍሲር ቀደመው። እብ አሳስ ለተቃሪር፣ ዲብ አብደዮት ቅዌት እብ ደረጀት ወጠን፣ 89 ምእታይት አንሳት ለብእቶም ዝያድ 35,000 ደረሳይ ክም ትሰጀለው ወ76 ምእታይት ድሩሶም እብ ዋጅብ ክም አትመመው፣ ዲብ ወጠንያይ እምተሓን ሳምናይ ፈስል ምን ለሻረከው 70,349 ደረሳይ ለ68.8 ምእታይት ክም ሐልፈው፣ ዲብ መዳርስ ፈንየት ሐርስ ወሙሲቀት 42 ምእታይት አንሳት ለብእቶም ዝያድ 700 ደረሳ እብ ሰርቲፊኬት ክም ደሐረው፣ ክምሰልሁመ ስትራቴጂያይ ስታቲብ 5 ሰነት ክም ዳላ ተሐበረ። ሕዲነ መዳርስ ምህነት ወመቅደረት አዳም እብ ጅንስ ወብዝሐ ክምሰልሁመ መሕገዝ አላት ሽቅል ምንላ ለልትርኤ መጋብሃት ክምቶም ዲብ ልትሐበር፣ ክቱባት ሕፍዝ እግል ልዳሌ ምን ሸዐብ ወደረሳ ለልትጀማዕ ማል ንዛም እግል ለሀሌ እሉ፣ ሸባብ ለአተጀሀ ድሩስ ዓዳት፣ ታእሪክ ወህግያ እግል ልተረድ፣ ብዝሐ ጅንስ ምህሮ ሰበት ህላ ለልትከምከም እቡ ሓላት እግል ልትከለቅ ለልብል ፊናታት ቀደማ። ወዚረት ተዕሊም ዶክተር ሐሊማ መሐመድ እት ለአስመዐተ ናይ መከለሲ ከሊመት፣ ለጌማም እብ ሕበር እግል ከዲም ለለአትናይት ወመጋብሃት እብ መቅደረት ናይ ከርስ ሐል እግል ልርከብ ክም ቀድር ለለአርኤ ክምቱ ሸርሐት። ወዚረት ሐሊማ እምበል እሊ፣ መጃል ተዕሊም ምን አውለውያት ናይ በራምጅ ዐማር ሕኩመት ኤረትርያ ሰበት ቱ፣ ለበርናምጅ እግል ልትከደም ለሰዴ ሸክል ወመቅደረት አዳም ምንመ ሀላ፣ አትሳናይ ክም ለአትሐዝዩ እንዴ አሸረት፣ እብ ምህነቱ ለልትሐበን እስታዝ እግል አጅሀዞት፣ ምስል ጀሃት ሕኩመት ወሰብ ሽርከት ዕላቃት እግል ልተረድ፣ ምራድ ሽቅል እግል ለሐሶሴ ክምሰልሁመ፣ ፍዕል ሰኒ ዲብ ሐሸሞት ሽቅል ወአትፋዝዖት አርዛቅ እግል ልትከደም ዲቡ ትፋኔት። ሹክረን መንሱር ዑስማን። ዲብ ብዕድ ከበር ምን ንትዐዴ፣ ውዛረት ሐርስ ደማነት ለበ ሙነት ቅዚት እግል ኩሉ ዲብ ኩሉ እበ ትብል ስቅራት ናይ ሰነት 2025 ወራታተ እንዴ ጌመመት፣ እግል ሰነት 2026 ለተአተነ በርናምጃት ለሀድገ እጅትማዕ ዮም 29 ወ30 ጀንዋሪ ዲብ አስመረ ሰርገለት። ሰለስ አቃሊም እተ ክምሰልሁመ አቅሳም ወፍርዓት መክተብ ምግባይ ተቃሪር ለትቀደመ እጅትማዕ እተ ሐልፈት ሰነት ዲብ 26,000 ሄክታር ወራታት ርሒብ ሕፍዘት ማይ ወትርበት ክምሰልሁመ ወ30 ከዛናት ንኡሽ ክምሰል ሸቀ ተሐበረ። ዲብ ዐማር ዝርአት ዝያድ ሰር ሚልዮን ሄክታር እንዴ ተሐረሰ ልዘረእ ዲብ ህላ፣ 84 ምእታይት በሰል እክል ለተርፈ ህዬ ቅርጡጥ ወዝርአት ዜት ክምሰል ዐላ ወዝያድ 11,000 ሄክታር ህዬ ሐምለ ወፍሬታት ክምሰል ተዐመረ በርሀ። ዲብ ተዋብ ደወርህ ወቤጭ ዐውቴ ክምሰል ሰጀለ ለሐበረ ለተቃሪር፣ ዎሮት ሚልዮን ሰወሲት እግል ልትወዘዕ ምንመ ፈግረ በርናምጅ ዝያድ 87 ምእታይት ክምሰል ሸቃ፣ በርናምጅ ንኢሽ ወመክስበይት ገርሀት ዲብ ኩሉ ወጠን እግል ልትከደም እቡ እብለ አንበተ ወራታት ህዬ ብዝሔለ ግራህ ምን 12,000 ዲብ 33,000 ክምሰል ወቀለ ተሐበረ። ዲብ ፈርያት መዓር ህዬ ምስል ናይ ደዓም ዲብ ልትመጣወር ብዝሐ ቀፎ ዝያድ 52,000 ዲብ ልትወቀል እተይ መዓር ህዬ ሐድ 30 ምእታይት ከምሰል ዐበ ተሐበረ። እምበል እሊ ዲብ መጃል ብሑስ ሐርስ ለገብአ ጅሁድ አተረዶት እተይ ዶሮም ወዱ ለህለው ዲብ ከደማት ቀዋኒን መራቀበት ምህም መምርሒታት ከምሰል ዳለ መርከዝ ሐብሬ ሐይዋናት ወብቅል ከምሰል ተአሰሰ ለትፈናተ ወራታት መራቀበት ከምሰል ገብአ ከምሰልሁመ ወጠንያይ ለቦራቶሪ ዓፍየት አንሱስ ወብቅል ዎሮት ሚልዮን ፍድኢት ናይ ክልኤ ሕማም ደወሪህ እብ መቅደረት ከርስ ከምሰል ፈረ ተሐበረ። ሙሽተሪከት ዲብለ ትቀደመ ተቃሪር ሐቆለ ሀድገው ለሸቅል ህለ ከዛናት ዲብ ዐማር ሐርስ እግል ልውዓል መትነፍዓት ሽፍር ጠቢዐት እግል ልትወቀል መትነፍዖት ጣቀት ጸሓይ ዲብ ዐማር ጀራዲን እግል ልትከደም ዲቡ አንሰሶት ወአደቃብ መሕበር መፍርየት ሙንታጅ ሐርስ ሐስር እግል ልትሀየቡ ወራታት በረ ምን ቃኑን ላቱ ድድ ባልዒን ህዬ እግል ልተረድ ለልብል ረአይ ወፊናታት ቀደመው። ወዚር ሐርስ አሰይድ አረፋይነ በርሀ እተ ሓለፋይ ልእከት ውዛረት ሐርስ ወራታት ዐማር እባ ከስስ እስትራቲጀይት ንኢሽ ወመክስበይት ትጃረት ሐርስ ወንኢሽ ወመክስበይት መዓወነት ለልትከደም ሐርስ ዓኢላት ከምሰልሁመ ንኢሽ ወመክስበይት ገርሀት እንዴ ትካፈለ ዲብለ ትወቀለ ልትከደም ዲቡ ከምሰል ህለ እንዴ አሸራ፣ መስኡሊን ወሰብ መቅደረት ሐርስ ህዬ እብ ዓመት ለዲብለ ትወቀለት መስኡልየት ለሀለው ሰብ መቅደረት ህዬ እብ ፍንቱይ ደማነት ለበ ሙነት ቅዚት እግል ኩሉ ዲብ ኩሉ ለልብል መፍሁም ሀደፍ ሰነት 2028 ዲብ ፍዕል እግል ልውዓል እግል ልትከደም ከምሰልቱ አትፋቀዳ። ዲብለ እጅትማዕ ውቁላም ሰብ መዝ ወሰብ መቅደረት ሐርስ፣ መስኡሊን ቅስም ሐርስ ወአርድ ናይ አቃሊም ወመስኡሊን ወወካይል መክተብ ሐርስ ዲብ አቃሊም ወሙዴርያት ከምሰልሁመ ወካይል ሙሽተሪከት ዐማር፣ መሓብር ወመአሰሳት ሹርካም ዐለው። ዲብ ሙዴርየት ስኔ ፈዛዐት ሙጅተማዕ ዲብ መጃል ዓፍየት ሰበት ወቀለ ዛህረት ለልዐደ ሕማማት HIV ኤድስ፣ ስዕለት ዐባይ፣ መላርየት ወብዕዳም ሐዝ ለሰብቦ ሕማማት ከምሰል ነቅሰ ተሐበረ። ሜዲካል ዶክቶር እስብዳልየት ተሰነይ ዶክቶር ግደይ ገብረወልድ እግል ኤሪና ለሀበያ ሐብረ፣ ሙጅተማዕ ለልትሀየቡ መሓደራት ወምክር ዲብ መትነፋዕ ለአውዕሉ ሰበት ህላ፣ ዐደድ ለልዐደ ሕማማት ለልሐሙ ምዋጥኒን ከምሰል ነቅሰ ተሐበረ። እስብዳልየት ስነይ እግል ስካን ምዴርያት ስነይ ሀይኮታ፣ ገሉጅ ወክፈል ፎርቶ ሳዋ ከደማት ከምሰል ተሀይብ ለሐበራ፣ ዲብ ወክድ ለትወሰከ እግላ ለጸንሐ አላት ወሕክምነ ወመቅደረት አዳም ሕክምና፣ አንያብ፣ ላቦራቶሪ፣ ውላደት፣ ፈርምሽየት፣ ፊዞትራፒ፣ ኤክስትረይ ወኮምፕዩተር አወላይ ራድኢት ወሕክምና አጀኒት ለከምክም ከደማት ተሀይብ ከምሰል ህሌት አፍሀማ። እሰነት 2025 ዝያድ 64,000 እንዴ ለትቀባብሎ 7340 ህዬ እንዴ ረግደው ከደማት ሕክምና ከምሰል ረክበው ለሐበረ ዶክቶር ግዴ፣ ሕማም መላርየት ወብዕዳም ሐዝ ለሰብቦ ሕማማት ሐን መራቀበት እግል ልግብኦ፣ እብ ሸዐብ ወጀሃት ለትገብእ ወራታት ነዳፈት እግል ልትከደም ዲቦ ትፋቀዳ። ዶክቶር ግዴ ገብረወልድ ዲብ ደንጎባ፣ እት ሐኪም እንዴ ትመጽእ፣ ኖስከ ደዋ ለትነስኡ ዲብ ዓፍየት መሻክል ሰበት ለመጽእ መትነፍዓት ምን እሊ እግል ልትጀመሎ ትፋና። ምን መትነፍዓት አሰይደ ሃይማኖት ኢሳቅ ወአሰይደ መዲነ እድሪስ እብ ጀሀተን ዲብለ እስብዳልየት እብለ ገብአ እግለን ከብቴ ወመራዐየት ጋንዓት ከምሰልተን ሸርሐያ። አንፋር ቦሊስ ምስል ሸዐብ፣ ቦሊስ ወሙጅተማዕ እንዴ ተዓወና፣ አምን ወመስኩበት እግል ልትደመን ሽቁል ሰኒ ለአገዱ ከምሰል ህለው፣ ቃእድ ቦሊስ አቅሊም ግብለት ኮሎኔል ዘምክኤል ተክልያ ሸርሐ። እት ዮም 30 ጃንዋሪ ወራታት ቦሊስ አቅሊም ሰነት 2025 እግል ጌመሞት እትለ ገብአ እጅትማዕ፣ ምስል ናይ ሰነት 2024 እንዴ ልትርኤ ዐገብ እብ 4 ምእታይት ከምሰል ዐባ፣ ጀራይም ላኪን እብ 8 ምእታይት ከምሰል ወሰከ አብርሃ። እምበል እሊ፣ 3.7 ሚልዮን ነቅፈ ለልትዋገም እንዴ በደ ለትረከበ ዐፍሽ ዲብ መረከዝ ቦሊስ ከምሰል ሰለመ ዲብለ ተቃሪር ትቀደመ። ወራታት ቦሊስ ሙጅተማዕ እብላ ከስስ ምስል ብዝሔሆም ለሔሰ ሽቁል እግል ልሽቀው ከምሰል ሰዱ እንዴ ተሐበረ፣ መትነፍዓት ጽርግያ እብ ዓመት ሰብ አገር ህዬ እብ ፍንቱይ እብ ገበዮም እግል ሊጊሶ ወልትዐደው ፊነ ትቀደመ። ኮሎኔል ዘምክኤል ተክልየ ዲብ ደንጎባ ቦሊስ አማን ለተንከበ እብ ወቅት ለተሐደደ ከደማት ሳፊ እግል ለሀብ እብ ትሉሉይ ጅሁድ ወመታብዐት ሙሽተሪከት ጀሃት ወሙጅተማዕ መዓወነቶም እግል ልወቅሎ ትፋና። መክተብ ዐመል ወመንገፎ እጅትማዕየት ሙዴርየት ሽዕብ እግል ሰላሰ ሕጉዛት ዓኢላት እብ አንሱስ ወመጽዕን አትሐደራ። እት ዮም 29 ጃንዋሪ ለገብአ በርናምጅ ክል ዓኢለት እብ ዐውል 10,000 ናቅፋ አንሱስ አው መጽዕን አትሐደሮት ከምሰል ገብአ፣ እብ ዓመት ህዬ 300,000 ናቅፋ ማል ከምሰል ፈግረት ሐበራ። ወኪል ፈረዕ ውዛረት ዐመል ወመንገፎ እጅትማዕየት እቅሊም ቅብለት በሐር ቀየሕ አሰይድ እስማዒል ዑስማን፣ ሀደፍ ለበርናምጅ መንበረት መሕበራይ እቅትሳድ ሕጉዛት ዓኢላት እብ ዓመት ናይ ዓኢላት ሹሀደ ህዬ እብ ፍንቱይ እግል አትሓያስ ከምሰልቱ ሸርሐ። መስኡል መክተብ ዐመል ወመንገፎ እጅትማዕየት ሙዴርየት ሽዕብ አሰይድ ጃበር እድሪስ እብ ጀህቱ፣ ለወራታት አትሓደሮት ዲብ ኩለን እዳራት ዳሕያት ከምሰል ገብእ እንዴ ሐበረ፣ መትነፍዐት እግል ለአንሱስ መራዐየት ወጂበት እግል ሊደያ እግሎም ፋና። ኸበር እስትሽሃድ። ገዲም ሙናድል ተስፋይ ወልደሚካኤል ተመልሶ ወድ ሞላ፣ እት ዮም 29 ጃንዋሪ ዲብ 77 ሰነት ዕምሩ እብ ሕማም አስተሽሀዳ። ዲብ ወርሕ ጃንዋሪ ሰነት 1975 ዲብ ቅወት ሸዕብየት ተሕሪር ኤረትርያ ለአልተሐቀ ሙናድል ተስፋይ፣ ዲብ መደት ንዳል እግል ሕርየት ዲብ ዴሽ ቅታል ቅስም ሎጂስቲክ ዔቅባይ ሰውረት ሐቆ ሕርየት ህዬ፣ ዲብ መአሰሰት በሐር ቀያሕ ስፍር ስዕ መአሰሰት ወዝዖት ሕድሪ፣ መክተብ እዳረት ውዛረት ድፋዕ ወክፈል ዴሽ 27 እብ ለትፈናተ ስልጠት ወመስኡልየት እግል ሸዕቡ ወወጠኑ መሰባል ለከድመ ምሒርባይ ቱ። ገዲም ሙናድል ተስፋይ ወልደሚካኤል በዐል ፈራዕ ወአብ ሐቴ ወለት ቱ። ዓደት ቀብሩ ህዬ ዮም 31 ጃንዋሪ 2026 ሰር አምዕል ዲብ መቅበረት ምሒርበት አስመረ ተመት። ክፈል ዴሽ 24 እብ እስትሽሃድ ገዲም ሙናድል ተስፋይ ወልደሚካኤል ተመልሶ ወድ ሞላ ለሰመዐ ሐዘን ዲብ ሸርሕ እግል ዓኢለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። አስክ እለ ታብዑ ጸናሕኩም አክባር ቀበት ዐድ ሐቆለ መትዓደይቲ እብ አክባር ካርጅ እግል አቅብለኩም። አርሕብ ብኩም እብ ድግማን ዲብ አክባር ካርጅ እግል ንትዓዴ። ኢራን ምን ዮም 1 ፈብራሪ ለአንበተ ተድሪብ ቅወት በሐር ዲብ መጫብብ ሆርምዝ ከምሰል ወዴት ተሐበረ። እሊ ተድሪብ ገብእ ለሀላ፣ አሜሪካ ዲብለ ድዋር ባክራት ጣኢራት ሐርብ እት ፍርርት ከምሰል ህሌት ዲብለ ልትሐበር ዲቡ ለህለ ወቅት ቱ ገብእ ለህላ። ኢራን ስያደታ እግል ተአድምን ዐስከርያይ መቅደረታ እግል ተአተርድ ለወክድ አዜቱ ለቤላ ወዚር ካርጅየት ኢራን ዐባስ ዕራቅጂ መጥመጦርላ እግል ህድግ ዶብሎማሲመ ዱሉይ ከምሰልቱ አፍሀማ። አሜሪካ ዲባ ምስል ኢራን ለልትሓደድ በሐር መንጠቀት ምግባይ ምፍጋር ጸሓይ ጣኢራት ለልሽሕነ ባክራት ዐባይ ናይ ሐርብ ሐቆ ላነድአት ፍንጌሀን ለጸንሐ መትሐዋራር ዝያድ ከምሰል ልትኬለም ልትአመር ህላ። ኢራን ዲብ ቀድየት ነወውየት በርናምጅ አሜሪካ ሐቆ ኢትሓበረት ምስዳር ዐስከርየት ከምሰል ልትነሰእ ዲበ ርኢስ ዶናልድ ትራምፕ ሐበራ። ሕኩመት ኢራን ላኪን፣ እብ ደቅጥ አሜሪካ ስያሰት ደውለተ ዲብ ብቆት ለልአተ ህድግ ከምሰል ኢትትሓበር ዲቡ ተሐብር ህሌት። ጀምሁርየት ኮንጎ በረ ምን ቃኑን ላቱ አካን ተዕዲን ኮልታን ለሰማ መዓድን እበ ጀሬት ብቆት ሀራአት አርዝ ዝያድ 200 ነፈር ሞተው። እብላ ዲብ እንክር ምፍጋር ጸሓይ ኮንጎ ለጀሬት ብቆት ብዝሓም ብዕዳም ከበሮም ባዲ ሰበት ህለ ዐደድ ለማይታም እግል ልወስክ ከምሰል ቀድር ልትጌመም። ሰበብ ለሀራአት አርድ ዲብለ ባካት ለዘልመ ዝላም ድቅበት ከምቱ ሰብ መዝ ዐመልየት መንግፎ አርወሐት ኮንጎ ሸርሐው። ለብቆት እተ ሐልፋ ሰኖታት ቅሩብ ዲብ ኮንጎ ምን ለጀረ እሊ ለሸበ ሓለት ለትወቀለት ከሳር አዳም ለአጅሬት ከምቱ ተቃሪር ለአፍህሙ ህለው። እንክር ምፍጋር ጸሓይ ጀምሁርየት ኮንጎ እብ አርዛቅ ቃሊ ላቱ መዓድን ታጅር ምንማቱ፣ እብ ሰበብ ኢመስኩበት አምን አስክ እላ እብ ዋጅብ ዲብ ጠውሮት እቅትሳድ ለደውለት አትሓያስ መንበረ ሸዐብ ከምሰል ኢወዕላ ልትሐበር። ናይ ደንጎበ ኸበር። ሕኩመት ሞዛምቢክ ምስል ሸሪከት ፈረንሰ ላታ ቶታል ኤነርጂስ ጠወሮት ጣቀት ላረከዘ ናይ 20 ቢልዮን ዶላር እትፋቅ ፈረመት። እብ አሳስ ለእትፋቅ ለሸሪከት ዲብ ሞዛምቢክ ጠቢዐታይ ጋዝ ተዕዲን እግል ቲደ ከምቱ ተአመራ። እሊ እት ቀበት 10 ሰነት እግል ልትመም ልሰአ ለህላ መሽሩዕ ዲብ ደማነት ጣቀት ሞዛምቢክ ዶር ውቅል ከምሰል ቡመ ልትጌመም። ለመሽሩዕ ከም ተማ እት ክልሖል ሐድ 13 ሚልዮን ማትሪክ ቶን ጠቢዐታይ ጋዝ እግል ለአፍረ ከምሰል ቀድር ለልትሐበር ዲብ ህላ፣ ሞዛምቢክ እግል ተስዲርመ እግል ተአዳልዩ ልሰአ ዲባ። መአሰሰት ፈረንሳ ቶታል ኤነርጂስ ዲብ ሞዛምቢክ ወድያ ለዐለት ወራታት እብ ሰበብ አምን ምን ሰነት 2021 እብ ጥሩቱ ከምሰል ጸንሐት ተቃሪር ለአፍህሞ። አክባር እንዴ ነአተምም፣ አርእስ አክባር እንዴ ደገምነ እግል ንሳረሕ ምንኩም። ውዛረት ተዕሊም ዲብ ስታቲብ ሽቁል ሰነት 2026 ህድግ ወዴት። ውዛረት ሐርስ ናይ ሰነት 2025 በርናምጃተ እንዴ ጌመመት ዲብ ስታቲብ ሽቁል 2026 ሀድገት። ዲብ ሙዴርየት ስኔ ዛህረት ለልዐደ ሕማማት ከም ነቅሰት ሐበራ። ኢራን ተድሪብ ቅወት በሐር ዲብ ሆርሙዝ ከምሰል ትወዴ ሐበረት። ዲብ ጀምሁርየት ኮንጎ አካን ተዕዲን እበ ጀሬት ብቆት ሀራአት አርዝ ዝያድ 200 ነፈር ሞተው። ወሞዛምቢክ ምስል ሸሪከት ፈረንሰ እትፋቅ ጠወሮት ጣቀት ወዴት። እግል ዮም ምሴት ለዳለ አክባር ቀበት ዐድ ወካርጅ ዲብ እለ ታምም እላ፣ እግለ መታብዐትኩም ዲብ ሐምድ እብ ጀህቼ ሳረሕ ምንኩም። ምስል ለተሌ በርናምጅና ምሴት ኬር ወበርከት።